မိူဝ်ႈၼႆႉ ဝၼ်းထီႉ 14 ဝၼ်းၵေႃႉႁၵ်ႉဝႃႈၼႃႇ။ ၵေႃႉႁၵ်ႉၵေႃႈ မီးတဵမ်ပိူၼ်ႈ ၸွၵ်ႉၵူဝ်ႇလႅတ်ႉၵေႃႈ လႆႈၵိၼ်ယဝ်ႉပႃႈ။ ၼၼ်ႉသၢဝ်ဢႃႈၼၼ်ႉ ၵဝ်တေဢိၼ်ၵႃႈ။ ၼွင်ႉၶဝ်ယူႇဝၢၼ်ႈလႂ်ၼႃႇ။ ယူႇဝၢၼ်ႈၼႆႉၵူၺ်းဢေႃႈ။ ပီႈသၢင်ၶဝ်ၶႃႈလူး ယူႇတၢင်းလႂ်ၶႃႈလႃႇ၊ ယိင်းၶဝ်တင်းဢမ်ႇယၢမ်ႈႁၼ်သေပွၵ်ႈ။ ပီႈၶဝ်တႄႉ ယူႇဝၢၼ်ႈႁင်းၼိုင်ႈယဝ်ႉ။ ယူႇၸမ်ပိူၼ်ႈဢၼ်ၼႆႉ ဢမ်ႇယၢမ်ႈမႃးလႄႇသေပွၵ်ႈတႄႉ ဢမ်ႇၸႂ်ႈၶႃႈယဝ်ႉၼေႃႈ။ ပေႃးႁူႉဝႃႈ ဝၢၼ်ႈၼၼ်ႉမီးၵူၼ်း မီးသၢဝ်ႁင်းလဝ်ႈၸိူင်ႉၼႆၼႆႉ တေၵႆႉၵႆႉမႃးၵႂႃႇ။ ၸိူင်ႉၼင်ႇႁဝ်းၼႆႉတႄႉ ႁၢင်ႈလီမေႃၶီႈၵႃႈ ၵေႃႉထၢမ်ႁႃ ပေႃးဢမ်ႇမီးဢၼ်ဝႃႈၼၼ်ႉၶႃႈယဝ်ႉ။ သူၼႆႉတႄႉ ႁဝ်းဝႃႈ သင်ပဵၼ်မွၵ်ႇၵေႃႈ မွၵ်ႇၵေႃႈဝူၺ်း၊ ၵူၼ်းႁိမ်ၵၼ် ပုင်ႇဢူၺ်းၵိင်ႇမၼ်း ပေႃးၵၢၼ်ႉဢၼ်ဝႃႈၼၼ်ႉၵႃႈ။ ႁဝ်းၼႆႉတႄႉ သင်ပဵၼ်မွၵ်ႇၵေႃႈ မွၵ်ႇၶႅပ်ႇသူၼ်၊ သင်ပဵၼ်ၸူၼ်ၵေႃႈ ၸူၼ်ႁူဝ်ၸႂ်၊ သင်ပဵၼ်မႂ်ၵေႃႈ မႂ်တွင်ၵၢဝ်၊ သင်ပဵၼ်လၢဝ်ၵေႃႈ ဢမ်ႇမီးၼိူဝ်ၽႃႉ၊ တေပဵၼ်ယွၼ်ႉႁဝ်းႁၢင်ႈၸႃႉႁိုဝ်ၵေႃႈ ဢမ်ႇႁူႉ တိုၵ်ႉႁၢမ်းၸူးတေႃႇမိူဝ်ႈလဵဝ်ၼႆႉယဝ်ႉ။ သူၼႆႉတႄႉ ဢမ်ႇမီးၸူးတႄႉ ဢမ်ႇၸႂ်ႈယဝ်ႉ၊ တၢင်းႁၢင်ႈလီသူၼႆႉ ဢဝ်တႅၵ်ႈဝၢၼ်ႈပေႃးၵိုင်ႇ ဢဝ်တႅၵ်ႈမိူင်းပေႃးၵုၼ်ႇ တေပဵၼ်ယွၼ်ႉသူတႄႉ ၵႆၵႆၵႃႈ။ ၵႂၢမ်းပိူၼ်ႈဝႃႈ တူၼ်ႈမႆႉသုင် ယင်းဢမ်ႇလွတ်ႈလူမ်းပဝ်ႇ၊ ႁိူၼ်းႁၢမ်းၵဝ်ႇ ယင်းဢမ်ႇလွတ်ႈၵွင်ႇၵၢဝ်သဝ်း၊ ၵူၼ်းႁၢင်ႈလဝ်ႈၸိူင်ႉသူၵေႃႈ တေလွတ်ႈမီးၸူးယဝ်ႉလႃႇၼေႃႈ။ ႁဝ်းၼႆႉတႄႉ မီးႁႆႈၵေႃႈ ႁၢမ်းၵေႃႈၶုတ်းတေႃႇ၊ မီးပေႃႇၵေႃႈ ႁၢမ်းၵေႃႈမတ်ႉၽၢၼ်ႈ၊ မီးၸၢၼ်ႈၵေႃႈ ႁၢမ်းၶဝ်ႈပိူၵ်ႇ၊ မီးတိုၵ်းႁႆႈလွၵ်းၼႃးၵေႃႈ ႁၢမ်းၵေႃႈမႃးမၢႆ၊ သင်ပဵၼ်ၽၢႆၵေႃႈ ပဵၼ်ၽၢႆၼမ်ႉၼူၼ်းလၢႆလၢႆၵူၺ်း။ သူၼႆႉတႄႉ သင်ပဵၼ်ၶိူဝ်းၵေႃႈ ၶိူဝ်းၸပ်းတူၼ်ႈႁၵ်ႉ မီးၵူၼ်းမႃးလၵ်ႉမႃးလမ်၊ သင်ပဵၼ်ၸွမ်ၵေႃႈ ၸွမ်မီးၸဝ်ႈ မီးၵူၼ်းလမ်ၶဝ်ႈမႃးတူၺ်း၊ သင်ပဵၼ်ၽူၺ်းၵေႃႈ ၽူၺ်းယူႇသုင် ပုတ်းပတ်ႉပုတ်းၵၼ် တူၺ်းတၢင်းသၢမ်ႇပေႃးဢုင်ႇၼၼ်ႉဝႃႈယဝ်ႉၼေႃႈ။ ႁဝ်းၼႆႉတႄႉ သင်ပဵၼ်မႆႉၵေႃႈ မႆႉၼွၵ်ႈၵေႃႈ၊ သင်ပဵၼ်တေႃၵေႃႈ တေႃၼွၵ်ႈႁႆႈ၊ လႅတ်ႇမႆႈဢမ်ႇမီးၵေႃႉမုင်းၶႃး၊ ၽူၼ်မႃးဢမ်ႇမီးၵေႃႉၵၢင်ႈၸွင်ႈပၼ်ၵွၼ်ႇဢေႃႈ။ ၼႆႉသူ ၵႂၢမ်းပိူၼ်ႈမီးဝႆႉဝႃႈ ၽိုင်ႈသမ်ႉပိုင်ႈဢိင်မွၵ်ႇ တွၵ်ႇသမ်ႉပိုင်ႈဢိင်ၶႃး ၼႃးသမ်ႉပိုင်ႈဢိင်ၼမ်ႉ၊ ၵူၼ်းၸိူင်ႉႁဝ်းၼႆႉလူး တေပိုင်ႈဢိင်ၽႂ် ႁႂ်ႈမီးၵေႃႉထမ်းၸႂ်ယဝ်ႉလႃႇ။ ၸၢတ်ႈပၢၼ်ႁဝ်းၼႆႉတႄႉ မိူၼ်ယိူင်ႈငၢႆးၵၢၼ်ၽၵ်းပၵ်းၵၢၼ် ယူႇၸမ်ၼိၼ်ၵူႈယၢမ်း ဢမ်ႇႁတ်းဝူၼ်ႉဝႃႈ တေမီးၵေႃႉၶၢမ်ႇမိုဝ်းၵူၼ်းသေ မႃးပူၵ်းသၢင်ႈပၼ်လႆႈ။ ပေႃးၼၼ် ၶႂ်ႈယွၼ်းၽုၵ်ႇမႆႉသၢင်ႈၶမ်း ၸွင်ႇတေပၼ်ဢွၵ်ႇမွၵ်ႇ၊ ၶႂ်ႈယွၼ်းၽုၵ်ႇမႆႉၵမ်ႉၵေႃႇ ၸွင်ႇတေပၼ်ဢွၵ်ႇမႂ်၊ ၶႂ်ႈယွၼ်းဢဝ်ၵႂၢမ်းလႆႈၸႂ် ၸွင်ႇတေလႆႈ။ သူၼႆႉ ၶႂ်ႈမႃးလၢတ်ႈတေႃႇႁဝ်းတႄႉ ဢမ်ႇၸႂ်ႈယဝ်ႉၼေႃႈ။ ယူႇၶႄႈ ၶႂ်ႈလၢတ်ႈဢဝ် ၶိူင်ႈသူပ်းလႄႈၶိူင်ႈပၢၵ်ႇ ၶိူင်ႈမၢၵ်ႇလႄႈၶိူင်ႈတူၼ်ႈ ၶိူင်ႈမူၼ်ႈလႄႈတၢင်းပျေႃႇသေ မႃးလၢတ်ႈတေႃႇႁဝ်းၵူၺ်းယဝ်ႉၼေႃႈ။ ႁဝ်းတႄႉ လိုမ်းတွၵ်ႇၽိဝ် လိုဝ်ႈၶွတ်ႇတၵ်ႉ ႁၵ်ႉတီႈလႄႈ ၸၼ်ႇလၢတ်ႈၵူၺ်းဢေႃႈ။ ႁဝ်းတႄႉ ၵိၼ်ၼွၼ်းၵိုၼ်ႇၵႅင် တွင်းလႅင်သႃႇ လဵၵ်းမႂ်ႇၼႃးၸေႃး၊ ပေႃးဢမ်ႇမၵ်ႉ ယႃႇပေတၵ်ႉ၊ ပေႃးဢမ်ႇႁၵ်ႉၵေႃႈ ယႃႇပေထၢမ်ၶႃႈၼႃႈ။ ဢလူဝ်းၼေႃႈ ႁဝ်းထၢင်ႇဝႃႈ ၵိၼ်ၽၵ်းၼိူဝ်ႉၽၵ်းပႃ ၵိၼ်မၢၵ်ႇတႃၵူၼ်းၼေႃႈ ၶဝ်မႃးၼႆၵႃႈ ဢမ်ႇဝႃႈပေႃးပဵၼ်ၼၼ်ၵေႃႈသႄႈ။ မႃးမိူဝ်းၼွင်ႉ။ ဢေႃႈၶႃႈပီႈ ၸူဝ်ႈႁဝ်းမႃးႁပ်ႉဢဝ်ဝႃႈ ႁဝ်းတေမိူဝ်းၵွၼ်ႇယဝ်ႉၼႃႈ။ ဢလူဝ်း ဝႆႉၵၼ်မႃးၼႆ ၵဝ်ၸမ်ၵႆလႆႈ။